ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଜି ମୁଇଁ କାହିଁ ଯାଉଛେଁ, ଚାଲ ଦେଖମା ଆଗକେ ଭିଡିଓରେ। ମୁଇଁ ପଲେଇ ଆଇଲି ବସ୍ ଷ୍ଟାଣ୍ଡ, ବସ୍‌ରେ ଇଟା ଯାଉଛେଁ। ଚାଲୁନ୍ ଦେଖମା। ମୁଇଁ ପଲେଇ ଆସିଲି ଯେନ୍ଟା ସମ୍ବଲପୁର। ମାରିଦେ ପୁରା ତୋତେ ପୁରା। ସାଲା। ଫାଟକରେ ସେନୁ ରୁମ୍‌କେ ଆସ୍ଲୁ, ଇଟା ଖାଇଲୁ ଆମେ ସଭେ ମିଶିକିରି। ନାନୀ ଇଟା ରାନ୍ଧିଥିଲେ ଦାଏଲ୍ ଭାତ୍ ଆଉ ଭଜା ମାନେ କରିଥିଲେ, ଖାଇଲୁ ଆମେ। ଖାଇକରି ତ ମସ୍ତି କଲୁ ଟିକେ, ବଇଥିଲୁ। ଏନ୍ତା ବର୍ଷା ହେଲା, ଏକ୍ଜାମ୍ ଦେଇ ଯାଇ ନି ପାରଲୁ। ଏଇଟା ବସିଥିଲୁ ବୋଇଲେ କାଁ କଲୁ, ବର୍ଷା ହଉଛି ଆଉ କାଁ କରମୁ, ଟିକେ ବସିକିରି ଭିଡିଓଟା ବନେଇଦେଲୁ। ଏଟା ଏକ୍ଜାମ୍ ହଲ୍‌କେ ଯିବାର ଆଗରୁ ଦେଖୁନ୍ କେତେ ପାଣି ପଡ଼ିଥିଲା, ମୁଇଁ କେନ୍ତା ଯିବି ବୋଲି ଭାବୁଥିଲି। ଫିଲହାଲ ଦେଖୁନ୍ ଭିଡିଓକେ ଆଗକେ କାଣା କାଣା ହେଲା ଯେ। ଏତ୍କି ଛୁଆ ଆସିଥିଲେ ନ, ଲାଇନ୍ ଲମ୍ବିଥିଲେ, ବର୍ଷା ବହୁତ ହେଇଥିଲା ନ ସମ୍ବଲପୁରରେ। ଏନ୍ତା ଲାଗୁଛି ଏକ୍ଜାମ୍ ଦେଇ ବର୍ଷା। କେତେ ମଜା ଲାଗୁଛି ଟ୍ରେନ୍। ଏକ୍ଜାମ୍ ଦେଇ ସାରିଲା ବାଦ ଆମେ ଏଇଟା ବାହାରି ଗଲୁ ଛୋଟ ଭିଡିଓଟେ ବନେଇବା ପାଇଁ, କାହିଁକି ନା ଇଏ ମୋର୍ ସାଙ୍ଗ। ଆମେ ଦୁଇଟା ପଲାଲୁ ପାର୍କ, କାଣା କର୍ମା କହିକି। ବିୟୁଟି ନାନୀ ତ ଯାଇଛନ୍ ଟିଉସନ୍ ପଢ଼େଇ, ବୋଇଲେ ଆମେ କାଣା କର୍ମୁ କହିକି ବସିଥିମୁ ଯାଇକି କହିକି ଏଇଟା ପାର୍କ ଦି ପଲେଇ ଆସ୍ଲୁ ବୁଲବାର୍‌କେ। ଆମେ ଏଇଟା ଟିକେ ପାର୍କରେ ସେନୁ ବୁଲାବୁଲି କର୍ମୁ। ଷ୍ଟାଇଲ୍ ଟିକେ ମାରି ଦଉଥିଲି କହ ଭିଡିଓ ଆଗେ। ସେନୁ ଏଟା ମୁଇଁ ତ ସବୁବେଲେ ଦେଖିଛେଁ ଯେ ସମ୍ବଲପୁରରେ ରହୁଥିଲି, ପଢ଼ୁଥିଲି ବେଲେ ସଣ୍ଡେକେ ସଣ୍ଡେ ଇନେ ଇଭିନିଂରେ ବୁଲି ଆସୁଥିଲୁ। ବିନ୍ଦିଆ ନି ଦେଖିଥିଲା କହିକି ଚାଲ୍ ବୁଲି ଆସ୍ମା କହିଲି, ଆଉ ବସ୍ଲୁ ଟିକେ ନାନୀ ଆସ୍ବାର୍ ଯାକର୍। ଆମେ ଭିଡିଓ ଟିକେ ଛୋଟ ଛୋଟ ବନେଇ ପକଉଥିଲୁ। ହଁ, ଏଇଟା ନାଟ କରୁଥିଲୁ ଦୁଇଟା ସାଙ୍ଗ ସାଙ୍ଗ ମିଶିକିରି, ଆଉ କାଁ କରବ ଆଉ, ବହୁତ ଦିନରୁ ଭେଟ୍ ପଡ଼ଲେ ଆଉ ନାଟ ହିଁ କରମୁ। ମସ୍ତ ପକ୍ଷୀମାନେ ଉଡ଼ୁଥିଲେ ପୁରା ସବୁଆଡ଼େ। ବୋଟିଂର ବି ସୁବିଧା ଅଛେ, ବାକି ଆମେ ଇନେ ବୋଟିଂ ନି କରି, କାଏଁଯେ ନା ନି ପାରୁ। ଏଇଟା ପଲେଇ ଆସ୍ଲୁ ସେନୁ ଗୋଲ ବଜାର, ପିପଲାନି କେ। ସେନୁ ଏଇଟା ଖାଇ ଖୁଆ ସାରଲୁ ଆଉ ରୁମ୍‌କେ ଆସ୍ଲୁ। ନାନୀ ବି ଆସିଥିଲେ, ସେନୁ ବସ୍ଲୁ ଅଟୋ, ବାହାରି ଗଲୁ କହ ମନ୍ଦିର ଯିବାର୍ ଲାଗି। ଏଇଟା ମନ୍ଦିରକେ ଆସ୍ଲୁ। ଆଳତି ହଉଥିଲା ଲଗଭଗ ଆମେ ଯେତେବେଳେ ଆସ୍ଲୁ, ପୁରା ମସ୍ତ ଆଳତି ହଉଥିଲା। ଦୀପଟେ ଲଗେଇ ଲଗା ଦେଲି। ମନ୍ଦିର ଭିତରକେ ଯିମୁ, ମନ୍ଦିରରେ ପୂଜା ପୂଜି କରି ସାରିଲା ବାଦ ଏଇଟା ବାହାରିକିରି ଫଟୋ ଫଟୋ ଉଠାଲୁ। ଦେଖୁନ୍ ଚାଲୁନ୍ ଭିଡିଓଟା ଆଗକେ। ଭଲ୍ ଲାଗୁଥିଲା, ବାକି ପୁରା ଶାନ୍ତି ଲାଗୁଥିଲା। ବେଶୀ ହେତ୍କି ଭିଡ଼ ବି ନି ଥିଲେ, ଟିକେ ଲେଟ୍ ହେଇଥିଲା ନା ଇଭିନିଂ ଟାଇମ୍‌ରେ, ତ ସେଥିର୍ଲାଗି ବେଶୀ ଭିଡ଼ ନି ଥିଲେ, ପାଖର୍ ପାଖର୍ ହିଁ ଥିଲେ। ତ ଆମେ ଏଇଟା ତ ମନ୍ଦିରରୁ ବାହାରି ସାରିଲା ବାଦ ଚପଲ ନେବାର୍ ଲାଗି ଆସ୍ଲୁ ଇନେ। ସେନୁ ଇଆଡ଼େ ଭିଡିଓ ଫଟୋ ବନାବାର୍ ଲାଗି ପଲେଇ ଆସ୍ଲୁ ଇଆଡ଼େ ଆମେ। ତାର୍ ବ୍ୟାକ୍ ସାଇଡ୍ ଆଡ଼େ ଯେନ୍ ପାର୍କ ଲେଖେ ବନେଇଛେ, ମସ୍ତ ଜାଗା ଅଛେ ବାକି ବୁଲବାର୍ କେ। ହଁ, ହେଲେ ଇ ନମ୍ବରଟା ବି ସେଭ୍ କରିଦେଇଥିବି ତ। ଏଇଟା ହଉଛି ଆମର ପାଗଲି, କେନ୍ତା ଖାଲି ଫୋନ୍ ଥି ବିଜି ଅଛେ। ଆଉ ଦିନେ ତାର୍ ସାଙ୍ଗେ ନି ଆସେ। ନି ଆସବା। କଥା ଲାଗୁଥିଲା ବୋଲେ ଏଇଟା ଟିକେ ଲଡ଼ି ଯାଉଥିଲୁ ଆମେ, ମୋର୍ ସାଙ୍ଗ। ସେନୁ ଏଇଟା ଭିଡିଓ ଫଟୋ ହେବାର୍ ଲାଗି ଉପର୍ ଆଡ଼େ ପଲେଇ ଆଇଲୁ, ଯେନ୍ଟା କି ଓଭର ବ୍ରିଜ୍ ଲେଖେ ବନା ହେଇଛେ, ମାନେ ନଦୀର ସିଆଡ଼େ ଯିବାର୍ ଲାଗି। ରୋଡ୍ ଆଡ଼ୁ କରି ଉତରି ନି ଲାଗେ, ଉପର୍ ଆଡ଼ୁ କି ମନ୍ଦିର୍ ଆଡ଼ୁ ହିଁ ପଲେଇ ଯିବ। ଯେହେତୁ ସମ୍ବଲପୁରରେ ସେ ଜାନିଥିବେ କି ଯେ ଯେ ଆସିଛନ୍ ବି ଦେଖି ସେ ଜାନିଥିବେ। ଦେଖ, ପୁରା ରାତି ମସ୍ତ ଲାଇଟିଂ ମସ୍ତ ହଉଥିଲା, ବଢ଼ିଆ ଦିଶୁଥିଲା ବାକି। ମୁଇଁ ଲିଫ୍ଟ ଅନ୍ କରି। ଏନେ ଉତରବାର୍ ଲାଗି ଲିଫ୍ଟର ସୁବିଧା ଅଛେ। ଆଉ ସିଆଡ଼େ ଚଘବାର୍ ଲାଗି ବି ସୁବିଧା ଅଛେ। ଚାଲୁ କରବେ ଆଗକେ, ସବୁ ରେଡି ହେଇ ସାରଲା ବାଦ। ହେଲେ ବି ଇଏ ଯାଇଥିଲା। କାମ୍ ନି ଦେବାର୍ ବି, ନୁହେଁ ଚାଲୁ କରନ୍। ନାଇଁ ଚାଲୁଥିଲା। ହଁ। ଦେଖ, ମସ୍ତ ଦିନ ବେଲା ହେଇଥିଲେ ଆଉ ଟିକେ ବଢ଼ିଆ ଦିଶିତା, କାଏଁଯେ ନା ନଦୀଟା ହେତ୍କି ଦିଶବା ନି ନା ମୋବାଇଲରେ, ଅନ୍ଧାର ଦିଶୁଛେ। ଦିନ ବେଲେ ହେଇଥିଲେ ବଢ଼ିଆ ଦିଶିତା। ଏଟା ହଉଛେ ମହାନଦୀର ସାଇଡ୍‌ଟା, ଖାଲି ଲାଇଟ୍ ହିଁ ଲାଇଟ୍ ଏ। ମନ୍ଦିରଟା ଆଗୋ ନା କିଛି ବି ନି ଥାଇ ଇ ଏରିଆରେ, ଏବେ ତ ଏତ୍କି କରିଦେଇଛନ୍ ଯେ ମାନେ ଦିନଟା ବୁଲଲେ ବି ନି ସରେ ନା। ସତ୍ କହିଲେ ମୁଇଁ ବି ତ ସବୁଆଡ଼େ ନୁହେଁ ଦେଖେଁ, ଏତ୍କି ଥର ଆସ୍ଲି ନ ପଛେ। ଏଟା ନଦୀ ଆଡ଼ଟା, ନଦୀ ଆଡ଼େ କିଛି ହିଁ ନି ଦିଶୁଥିଲା। କାଁ ଦିଶବା ମୋବାଇଲର ଲାଇଟ୍‌ରେ, ଟିକେ ଲାଇଟ୍‌ରେ। ଥୋଡ଼େ ନା ଆମେ ଆଇଫୋନ୍ ଧରୁଛୁ ଯେ ସବୁଆଡ଼େ ଦିଶବା କେ ଲାଇଟ୍ ଭଲ୍ ମୋବାଇଲ୍ କ୍ୟାମେରା ହେବା। ତ ଆମେ ପଲେଇ ଆଇଲୁ ଏଟା ଗୋଟେ ରେଷ୍ଟୁରାଣ୍ଟ, କାଣା ଓଡ଼ିଆ ଦେଖମାର, ମେନୁଟା ଦେଖମା, ମୁଇଁ ତ ଭୁଲି ଯାଇଛେଁ ନାଁଟା। ବାକି ଖାନା ଭଲ୍ ନାଇଁ ଥିଲା, ବହୁତ୍ ଘଟିଆ ଥିଲା ଖାନା। ସେନୁ ପଲେଇ ଆସ୍ଲୁ ରୁମ୍କେ ମାଇଁ ଘର୍। ଏଟା ବାବୁ କାଁ କରୁଥିଲ, ଏତ୍କି ଲେଟ୍ କରୁଥିଲ କହିକି ସେ ରାଗି ଯାଇଥିଲା ଆମ୍କେ ମାନକେ। ସେନୁ ଏଟା ଆମେ ରୁମ୍କେ ଆସ୍ଲୁ, ଫ୍ରେଶ୍ ଫ୍ରାଶ୍ ହେଇକି ମାଇଁ ଘର ସାଙ୍ଗେ ବସିକିରି କଥାବାର୍ତ୍ତା ଲାଗୁଥିଲୁ। ଏଟା ରାତି କଥା ହେଇସାରିଲା ପରେ ଆମର ଗୁଡ୍ ନାଇଟ୍ ହେଇଗଲା। ବାଏ।